ରାମଙ୍କୁ ନ ଚାହିଁ ସୀତା ପାତାଳେ ପଶିଲେ। ହଁ। ପାତାଳ ପୁରେ ସୀତା କେଉଁଠି ରହିଲେ? ଦେଖ ରେ ବୁଆ। ରାମଙ୍କୁ ନ ଚାହିଁ ସୀତା ପାତାଲେ ପଶିଲେ। ହଏ। ପାତାଳପୁରରେ ସୀତା କେନେ ରହିଲେ ତାମାନେ? କେନେ ରହିଲେ, ଏଇଟା ଗୁଟେ ଗଲା। ରହିଥା ପିଲା, ରହିଥା। ରାମଚନ୍ଦ୍ର କେଉଁ ବୃକ୍ଷ ମୂଳରେ ସୀତାଙ୍କ, ଫେର୍ ନାଇଁ ପଢି ଯୁଗେ, ସୀତାଙ୍କ ସ୍ତନରେ ଚିତ୍ର ଅଙ୍କନ କରିଥିଲେ? କେ ଗଛ ତଲେ ଯେ ଯା ରେ ବୁଆ ଯା। ସତେ ଅଛୁ ବୋଇଲେ। ହଏ! ଇଟା ମନ ଖୁସି ପ୍ରଶ୍ନ କରୁଛନ୍, କାଁଥିର୍ ଲାଗି? ମନେ ମନେ ଭାବୁଛନ୍ କି ନି, ଆଇଛେ ଖାଦ୍ୟମାନ। ଇଟା ଏନ୍ତା ହେଇ। ସଖା! ହଏ ତ। ରାମଙ୍କୁ ନ ଚାହିଁ ସୀତା ପାତାଲକେ ଗଲେ। ହଁ। ପାତାଲକେ ଗଲେ ଯେ ଫେର୍ ସେ ସୀତା କେନେ ରହିଲେ? ନା ରେ ବେଟା, ତୁଇ ତ ଜାନିଛୁ। ବେ ନାଇଁ ଜାନଲି ମୁଇଁ। ବାମନ ଅବତାରେ ବଲିକେ ପାତାଲେ କାଁଥି ଲାଗି ଚପା ହେଇଥିଲା, ଜାନିଛୁ? ମୁଇଁ କାଁ ଜାନେ ବୁଆ, ନର ବାନର ଲୁକ। ବଲି ରାଜା ହେଇଥିଲା ରେ ବେଟା ପାତାଲପୁରେ। ସତେ କାଁ? ଇଟା କେନ୍ତା ହେଇଛେ ଜାନିଛୁ କାଁ? କହ ତ, କହ ତ ଟିକେ। ଆରେ ଶୁଣ ସୁଜ୍ଞଜନ ଦେଇ ମନ କର୍ଣ୍ଣ, ଆରେ ସତ୍ୟ ଯୁଗର କାହାଣୀ, ଇଟା ସତ୍ୟ ଯୁଗର କାହାଣୀ। ଆର୍ ବାମନ ଅବତାରେ ବଲି ରାଜାକେ ମୁଇଁ ପାତାଲେ ଚାପିଲି ପୁଣି। ବାମନ ଅବତାରେ ବଲି ରାଜାକେ ମୁଇଁ ପାତାଲେ ଚାପିଲି ପୁଣି। ଏନ୍ତାଟା 1 ବଜେ ବାହାରବୁ ଆର୍ ପ୍ରଶ୍ନ କରୁଥିଲେ ହାୟ ଲାଗ୍ସି। ହଏ ତ। ସକାଲ ପାଇଗଲାନ କିନି। କାଁ କରବୁ ରେ ପିଲା? ସଖା, ତ ବାମନ ଅବତାରେ ଯେତେବେଲେ ବଳିକେ ପାତାଲେ ଚାପିଥିଲେ, କାଁଥିର୍ ଲାଗି? କାଏଁଥିର୍ ଲାଗି? ନାଇଁ ମରେ ଦେଇ ରେ ବେଟା। ସତେ କାଁ? ସଖା, ଆରେ ପାତାଳପୁରରେ ରାଜପଦ ପାଇ ଆର୍ ବଳି ଆନନ୍ଦେ ରହିଲା। ଆଜ୍ଞା ବଳି ଆନନ୍ଦେ ରହିଲା। ଏ ତ୍ରେତୟା ଯୁଗରେ ରାମକୁ ନ କହି ଆର୍ ସୀତା ଭୂମିରେ ପଶିଲା। ସଖା, ରାମଚନ୍ଦ୍ର ଯେତେବେଲେ ଚୁଟିକେ ଧରି ପକାଲେ, ଚୁଟି ଟିକେ ଛିଡ଼ିଗଲା। ହଏ, ହଏ। ସେ ଚୁଟି ସୋର କରିଥ ଆଜ୍ଞା, ପନେସ ହେଲା, କଲି ଯୁଗେ ପନେସ ହେଲା। ପନାସି। ସଖା, ସେ ପନେସ ଦେବାଦେବୀ ପୂଜାରେ ବି ଲାଗି ପାରସି। ହଏ, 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 ହଏ। ଆରେ ବିହାରେ ବି ଲାଗ୍ସି ସୁରକର। ହଏ। ସଖା, ତ ଯେତେବେଲେ ପାତାଲପୁରକେ ପଶି ଯାଇଛନ୍, ହଁ। ଆରେ ବଳି ଦ୍ୱାରେ ସୀତା ଆନନ୍ଦେ ରହିଲେ ରତ୍ନମାଲା ନାମେ ପୁଣ। ତ୍ରେତୟା ଯୁଗରେ ମାଟି ପିଣ୍ଡୁଲାରେ ଆର୍ ସୀତା ହୋଇଲେ ଜନମ। ସଖା, ବଳି ଦ୍ୱାରରେ ଯେତେବେଲେ ରତ୍ନମାଲା ନାମରେ ଥିଲେ, ହଁ। ସୀତା ଦେବୀ, ସେଥିର୍ ଲାଗି ମନ୍ଦୋଦରୀ ଯେତେବେଲେ ଗର୍ଭ ହେଇଗଲା, ହଁ, ହଁ। ଆଗର କଥା କେତେ କହେମି? ବାସ୍, ବାସ୍। ଆଜ୍ଞା ମାନେ ତ ବୁଝି ପାରୁଛନ୍। ବାସ୍। ମନ୍ଦୋଦରୀ ଯେତେବେଲେ ଗର୍ଭ ହେଇଗଲା, ହଁ। ତୀର୍ଥ ଭ୍ରମଣ କରିଗଲା ମନ୍ଦୋଦରୀ, ହଁ। ଆର୍ ସୀତାକେ ଗୁଟେ ଭୂମିରେ ଯେନ୍ଟା କି କୁରୁକ୍ଷେତ୍ର ବୋଲସନ୍। ବାସ୍, ବାସ୍। ରାମଚନ୍ଦ୍ର ମିଥିଳା ଦେଶର ବିଦେହ ନଗରରେ ଧନୁ ଭାଙ୍ଗିଥିଲେ। ବିଦେହ। ବିଦେହ ନଗରରେ। ହଏ, ହଏ। ସେ ମିଥିଳା ଦେଶରେ ଯେତେବେଲେ ଜନ୍ମ କରିଦେଇଛନ୍, ହଁ। ସଖା, ଆର୍ ମଞ୍ଜୁସାରେ ଗୁଟେ ଭରି କରି କେନେ ରଖିଦେଇଛନ୍? ମାଟି ଭିତରେ। ବାସ୍। ଆରେ ସେହି ସୀତା ପୁଣି ଆର୍ ବଳି ଦାରୁ ଆସିରେ ମାଟି ପିଣ୍ଡୁଲା ହୋଇଣ। ବାବୁରେ ସୀତା ରୂପରେ ସେ ପୁଣ। ଜନକ ମହର୍ଷି ସେହି ସୀତାକୁ ଯେ ନେଲେ ମିଥିଳା ଭୁବନ। ଯେତେବେଲେ ବଲି ଦ୍ୱାରେ ଯେତେବେଲେ ସୀତା ମାତା ଅଛନ୍, ହଁ, ହଁ। କାଁଥିର୍ ଲାଗି? କାଇଁ ଲାଗି? ସେ ମାଟି ପିଣ୍ଡରେ ଜନ୍ମ ହେଇଥିଲେ ସୀତା। ବାସ୍, ବାସ୍। ମଞ୍ଜୁଷାଟେ ଭରି କରି ମନ୍ଦୋଦରୀ ତାହାକେ ଜନ୍ମ କରିଥିଲେ। ହଁ, ହଁ। ତ ବଲି ଦ୍ୱାରରେ ଯେତେବେଲେ ଥିଲେ, ହଁ, ହଁ। ସେ ସମୟରେ ତାଙ୍କର ଆତ୍ମା ଆସିକରି ସେଠାନେ ପଶି ଯାଇଥିଲା। ଦେଖ ତ ହେଟା। ସେଥିର୍ ଲାଗି ସୀତା ଜନ୍ମ ହେଇଥିଲେ। ସଖା, ଯେନ୍ ସୀତା ଜନ୍ମ ହେଇଥିଲେ, ସେ ସୀତା ପାତାଲପୁରରେ ରହିଗଲେ। ହେଲେ ଦ୍ୱାପର ଯୁଗରେ ସେ ସୀତା କିଏ ଜନ୍ମ ହେଇଛନ୍? ଆରେ ରୁକ୍ମିଣୀ ନାମରେ ସେ କି ସୀତା ଦେବୀରେ ହୋଇଲେ ପୁଣି ଜନମ। ସୀତା ରାଧା ହେଇଛନ୍ ବୋଲିକରି କହେସୁଁ, ଆମେ ବି କହେସୁଁ। କିନ୍ତୁ ସୀତା ରୁକ୍ମିଣୀ ରୂପରେ ଜନ୍ମ ହେଇଛନ୍। ସଖା, ଆରେ ଅଷ୍ଟପାଟ ବଂଶୀ ରହିଛନ୍ତି ବାବୁରେ, ଲକ୍ଷ୍ମୀ ରୂପେ ସୀତା ଜାଣ। ସଖା, ତ ଆଜ୍ଞାଙ୍କର 2 ନମ୍ବର ପ୍ରଶ୍ନ। ହଁ। ଆଜ୍ଞା, କେନ୍ ଜାଗାରେ ରାମଚନ୍ଦ୍ର ସୀତାଙ୍କ ସ୍ତନରେ ଚିତ୍ର ଅଙ୍କନ କରିଥିଲେ? କରିଥିଲେ। କେନ୍ ଜାଗାରେ? ଓ ବୁଆ। ଇଟା କେନେ ଜାନିଛୁ କାଁ? ମୁଇଁ କାଁ ଜାନେ? ସଖା, ଆରେ ପଞ୍ଚବଟୀ ବନର କଥା ଶୁଣ ହେ ଜ୍ଞାନୀ ପଣ୍ଡିତା, ପଞ୍ଚବଟୀ ବନର କଥା। ଶୁଣ ହେ ଜ୍ଞାନୀ ପଣ୍ଡିତା, ପଞ୍ଚବଟୀ ବନର କଥା। ଖେଳ କୌତୁକ କରିଲେ ରାମର ସଙ୍ଗେ ସୀତା ମାତା, ପଞ୍ଚବଟୀ ବନର କଥା। ଶୁଣ ହେ ଜ୍ଞାନୀ ପଣ୍ଡିତା, ପଞ୍ଚବଟୀ ବନର କଥା। ଇଟା ପଞ୍ଚବଟୀ ବନରେ ତ ରାମ ସୀତାଙ୍କର ସଦା ସର୍ବଦା କେଲି ଚାଲିଛେ। ବାସ୍, ବାସ୍। ସଖା, ଆରେ ନାଗେଶ୍ୱରୀ ବୃକ୍ଷ ମୂଳେ ସୀତାରାମ ବସିଥିଲେ। ସଖା, ବୃକ୍ଷ ନାଁ ସୁର କରିଥା, ନାଗେଶ୍ୱରୀ ବୃକ୍ଷ। ନାଗେଶ୍ୱରୀ। ନାଗେଶ୍ୱରୀ ବୃକ୍ଷ ମୂଳରେ ରାମ ଆର୍ ସୀତା ବସିଛନ୍। ଆଚ୍ଛା, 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 ଆଚ୍ଛା। ତ ରାମଚନ୍ଦ୍ର କେନ୍ତା କରିଛନ୍ ସୀତାକେ? କେନ୍ତା କଲେ? ଆରେ କୂଳରେ ବସାଇ ଦେଇ ଏ କୂଳରେ ବସାଇ ଦେଇ ରାମର କୂଳେ ଛନ୍ତି ସୀତା। ଶୁଣ ଜ୍ଞାନୀ ହେ ପଣ୍ଡିତା। ଏ ତ୍ରେତୟା ଯୁଗର କଥା, ପଞ୍ଚବଟୀ ବନର କଥା। ସଖା, ନାଗେଶ୍ୱରୀ ବୃକ୍ଷ ମୂଳରେ ରାମଚନ୍ଦ୍ର ଭଗବାନ ସୀତାକେ କୂଳେ ବସେଇ ଦେଇଛନ୍। ହଁ, ହଁ। ଆରେ ସ୍ତନରେ ଚିତ୍ର ଅଙ୍କନ କରିଥିଲେ ପ୍ରଭୁ ରାମ। ସ୍ତନରେ ଚିତ୍ର ଅଙ୍କନ କରିଥିଲେ ପ୍ରଭୁ ରାମ। ହଏ, ହଏ। ଇଟା କେନ୍ ବହିର କଥା କହିଦେଲେ ସିନା ଆଜ୍ଞା ଜାନବେ। ହଏ, ହଏ। ଆରେ ଅରଣ୍ୟ କାଣ୍ଡରେ ଅଛି ଗର୍ଗବଟୁ କବିର ଲେଖା, ରହେ ଜ୍ଞାନୀ ପଣ୍ଡିତା। ଏ ତ୍ରେତୟା ଯୁଗର କଥା ଶୁଣ ହେ ଜ୍ଞାନୀ ପଣ୍ଡିତା। ସଖା, ତ କୃଷ୍ଣ କହିଥିଲେ। ହଁ, ହଁ। କାହାକେ? କାଳୀକେ। କାଁ ବୋଲି? ତୁଇ ତ ମୋର୍ ରକ୍ତ ବି ପିଇଦେଲୁ। ହଁ, ହଁ। ଆର୍ ମହାଭାରତ ଯୁଦ୍ଧ ଯେନ୍ ଗୁଟେ ବେଲ୍ ରଖିଦେଇଛେଁ, କଳି ଯୁଗେ କରମି। ହଁ, ହଁ। ତ କାହିଁକି କଳି ଯୁଗେ ମହାଭାରତ ଯୁଦ୍ଧ ହେଲା? କାହିଁକି ହେଲା? ଭୀମ ଭୋଇ ସନ୍ଥ କବି ଲେଖି ଦେଇଛନ୍। ପର୍ବତ ପରାଏ ଆପଣାର ଦେହେ ବହିଲେଣି ପାପ ଭାର। ପିତା ତୁଲେ ଝିଅ ଆର୍ ମାତା ତୁଲେ ପୁଅ, ସୁଖେ କରୁଛନ୍ତି ଘର। ବାଃ, ହେଟା କେନ୍ତା ହଉଛେ? ଇ କଳି ଯୁଗେ ଅତ୍ୟାଚାର ପାପ ହେଉଛେ। ପଣ୍ଡିତ ମାନେ ଅବିବେକ ହୋଇବେ ଆର୍ ଜ୍ଞାନୀ ମାନେ ବେଶ୍ୟାପୁର। ଦେଖ ତ ହେଟା। କେହି କାହାରି ଜାତି କୁଳ ନ ରଖି ହୋଇଲେଣି ଏକାକାର। ହଉଛେ। ବ୍ରାହ୍ମଣ, କ୍ଷତ୍ରିୟ, ବୈଶ୍ୟ ଆର୍ ଶୂଦ୍ର ସମାନ ହେଇଯାଉଛନ୍। ଗୁରୁ ଠାରେ ଶିଷ୍ୟ ହୋଇ ଅବିଶ୍ୱାସ, ମହାଜନ ମାନେ ଚୋର। ବାସ୍। ସାଆନ୍ତ ପାଖରୁ ସେବକ ପରାଣୀ ପଲାଇ ଗଲାଣି ଦୂର। ଆଚ୍ଛା, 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 ଆଚ୍ଛା। ଆଜିକାଲି ଜାନୁଛୁ, ଚାରିଟାର ମା ବି ଠେଙ୍ଗୁଆ ପିଲାକେ ଧରିକି ତାମିଲନାଡୁ ଅଣ୍ଡା ବେଟି। ହଁ, ସ୍ପିନିଂ ମିଲକେ। ସେଥିର୍ ଲାଗି ସଖା, ଏ କଳି ଯୁଗର ରୀତି ଗୋ, ଯୁଗର ରୀତି, ଆର୍ କଳି ଯୁଗେ ହୁଏ ଅନୀତି। ସଖା, ଏ ବାବୁ, କଳି ଯୁଗର ରୀତିରେ ଶୁନ ପୁରାଣର ନୀତି। ଏ ବାବୁ, କଳି ଯୁଗର ରୀତିରେ ଶୁନ ପୁରାଣର ନୀତି। ସଖା, ଇ କଳି ଯୁଗେ କେନ୍ତା ହଉଛେ? କେନ୍ତା ହଉଛେ? ଆରେ ବାପର ସଙ୍ଗେ ଝିଅ ରେ, ମାର ସଙ୍ଗେ ପୁଅ। ଭାଇ, ବାପର ସଙ୍ଗେ କାଣା ବୋଇଲୁ ହେଟା? ବାପର ସଙ୍ଗେ ଝି ଆର୍ ମାର ସଙ୍ଗେ ପୁଅ ଯଦି ସମ୍ପର୍କ ନି ରହେବା। ବାସ୍, ବାସ୍। ତୁଇ ତ ଜାନିଛୁ, କାକିକେ ବି ଧରିକିରି ପୁତୁରା ଫେରାର। ଫେରାର। ମା ପୁଅ ହେଲେ କି ନି? ହେଲା ତ। ମାଇକେ ଧରିକିରି ଭଞ୍ଜା ଫେରାର। ଫେରାର ହଉଛନ୍। ଆର୍ ଗୁଟେ ସମ୍ପର୍କ ଜୁଡୁଛେ। ଏ ଭାଇ ସାଙ୍ଗେ ଭଉଣୀ ରହେଲା ପୀରତି, ଦେଖ କଲି ଯୁଗର ରୀତି। ଏ ଭାଇ ସାଙ୍ଗେ ଭଉଣୀ ରହେଲା ପୀରତି, ଦେଖ କଲି ଯୁଗର ରୀତି। ସଖା, ତ ଇ କଳି ଯୁଗ ଯେତେବେଲେ ଶେଷ ହେଇଯିବା, ତ କେନ୍ତା ବତ୍ରେ ମହାଭାରତ ଯୁଦ୍ଧ କରବେ? କେନ୍ ହିସାବରେ ହେବା? ଆରେ ଶୂନୁ ପଡ଼ିବା ଘଡ଼ଘଡ଼ି ରେ ବାବୁ, ଇ ବାସୁକି ଛାଡ଼ିବ ରଡ଼ି। ବିନା ମେଘରେ ବଜ୍ରପାତ ହେବା। ହଉଛେ। ଆମକୁ ଯେତେବେଲେ ଜନ୍ମ କରିଛେ ଧରିତ୍ରୀ ମାତା ବି ସହି ନି ପାରେ। ବାସ୍, ବାସ୍। ସଖା, ଆରେ ଗ୍ରାମେ ଡାକିବେ ଶୃଗାଳରେ ବାବୁ, ଧ୍ୱଂସ ହେବ କଳିକାଳ। ଇ ଗ୍ରାମେ ଗ୍ରାମେ କୁଲିଆ ମାନେ ରଡ଼ବେ, ଯେନ୍ଟା କି ଶୃଗାଳ ବୋଲୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜିକାଲି ଆର୍ ଦେଖ ତ କେନେ କୁଲିଆ ରଡ଼ବାର୍। ଆର୍ ପଟେ ନାଇଁ ଦିଶବା। ସଖା, ଆର୍ ପ୍ରତ୍ୟେକ ଗାଁରେ ଗୁଟେ ଗୁଟେ ଇଷ୍ଟ ଦେବତାକେ ପୂଜା ଦଉଛୁ। ଆର୍ ମନ କଲେ ତାହାକେ ପଟେ ଦଉଛୁ। ଯା ହଉଛେ। କାଲକେ ଶହ ଶହ ବଲି ପଡ଼ବେ। ବେଶ। କେନେ ମେଟାକାନି, କେନେ ପିତାବଲି, କେନେ କରାମପତି, କେନେ ମାଉଲି, କେନେ ତାରିଣୀ, କେନେ ସମଲେଶ୍ୱରୀ। ବେଶ, ବେଶ, ବେଶ। ଏମାନଙ୍କୁ ବୟସ କରୁଛୁ। କେନ୍ତା? ଇଟା ପଟଗୁଡ଼ ଦେଇକରି। ହଏ। କାଳୀ ରୂପରେ ସେମାନେ ପରେ ସବୁ ସ୍ଥାନେ ବିରାଜମାନ କରବେ ଆର୍ ପଟ ଖାଉଛନ୍। ହଏ। ସଖା, ସେମାନେ ବୟସ ହେଇଛନ୍। ବାସ୍। ତ ଯେତେବେଲେ ମହାଭାରତ ଯୁଦ୍ଧ ହେବା, ହଁ, ହଁ। ଆର୍ ସେହି କାଳେ ଇଷ୍ଟ ଦେବୀ ଧରିବେ ଖରପର କାତି। ଆର୍ ଇ ଗାଁରୁ ପଲାଲେ ବି ଆର୍ ଛାଡ଼ି ନି ଦିଏ। ବଚି ନାଇଁ ପାରୁ। ମା ଦୁର୍ଗା, ଯେନ୍ ଗାଁକେ ଦୁର୍ଗା ସେବୁଥିବେ, ବାସ୍। ଦୁର୍ଗା ନି ଛାଡ଼ି ଦିଏ। ବାସ୍। ଯେନ୍ ମେଟାକାନିକେ ପୂଜା ଦଉଛନ୍, ଏମାନେ ଆକଟ କରିକି ଆମକେ ରଖିଛନ୍, ଆମେ ତାହାକେ ବୟସ କରୁଛୁଁ। ହଁ, ଆମକୁ ସେ ବେଲକେ ଆର୍ ପଲେଇ ଯିମି ବୋଲେ ବି ଆର୍ ନି ଛାଡ଼ି ଦିଅନ୍। ଆର୍ ସେହି କାଳେ ଇଷ୍ଟ ଦେବୀ ଧରିବେ ଖରପର କାତି। ବାବୁ, ଇ କଳି ଯୁଗ ରୀତି ରେ, ଶୁନ ପୁରାଣର ରୀତି। ଏ ବାବୁ, ଇ କଲି ଯୁଗ ରୀତି ରେ, ଶୁନ ପୁରାଣର ରୀତି। ସଖା, ଭୀମ ଭୋଇ ସନ୍ଥ କବି ମାଳିକାରେ ଲେଖିଦେଇଛେ। କାଁ ବୋଲିକିରି ମାଳିକାରେ ଲେଖିଛେ ଭୀମ ଭୋଇ ସନ୍ଥ କବି? ଆରେ ଉତ୍ତର ଦିଗୁ ଆସିବେ ପଞ୍ଚୁ ପାଣ୍ଡବ। ଆର ଅର୍ଜୁନ ଗାଣ୍ଡୀବ ଧନୁର୍ଦତ୍ତରେ ଯେ ମାରିଯିବ। ସଖା, ଉତ୍ତର ଦିଗରୁ ଯେତେବେଳେ ଅର୍ଜୁନ କୋଟି କୋଟି ସୈନ୍ୟ ଗାଣ୍ଡୀବ ଧନୁରେ ମାରତେଲ ଆସିବେ। ବେଶ, ବେଶ। ଆଦେ ଆଜ୍ଞା। ପିନ୍ ଆଜ୍ଞା। ସଖା, ସେ ସମୟରେ ଦୁର୍ଗା ରୂପରେ କିଏ ରକ୍ତ ପିଇବା? କିଏ? ଦ୍ରୌପଦୀ। ହଁ, ହଁ। ଯେନ୍ ଦ୍ରୌପଦୀ ଯଜ୍ଞ କୁଣ୍ଡରୁ ଜନ୍ମ ହେଇଛନ୍। ଆଚ୍ଛା, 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 ଆଚ୍ଛା। ମା କାଳୀ ଚତୁର୍ଦ୍ଧା ରୂପ ଧରିକରି। ହଁ, ହଁ। ସେ ଦ୍ରୌପଦୀ କେନ୍ତା କରବା? କେନ୍ତା କରବେ? ହରେ ବେଡ଼ା, ଦୁଶାସନର ରକ୍ତକେ ପରେ ବେଣୀ ବାନ୍ଧଲା। ଦେଖ ତ। ଆର୍ ଇ କଲି ଯୁଗର ରକ୍ତକେ ଛାଡ଼ବା ସେ। ଏ ବୁଆ। ଆର୍ ସେହି କାଳେ ଦ୍ରୌପଦୀ ଯେ ଧରିବା ଖର୍ବର କାତି। ବାବୁ, ଇ କଲି ଯୁଗ ରୀତି ରେ, ଶୁନ ପୁରାଣର ରୀତି। ବାବୁ, ଇ କଲି ଯୁଗ ରୀତି ରେ, ଶୁନ ପୁରାଣର ନୀତି। ହ୍ୟାଲୋ। ଚାଣ୍ଡାଲ ନାଗ ଆଜ୍ଞାକେ ଜ୍ଞାନୀ ବୋଲିକିରି କହେସନ୍ ସଭେ। ଆମେ ତାକର୍ ଟୁଣୁ ଗୁଟେ କଥା ଶୁନବାର୍ ଲାଗି ଚାହେମୁ, ଦର୍ଶକମାନେ ସଭେ ଅପେକ୍ଷା କରିଛନ୍। ବାକି ମୁଇଁ ଶ୍ଲୋକ ହିସାବେ କହେମି, ଆଜ୍ଞା ସେଟାକେ ଆମକୁ ବୁଝେଇ ନେବେ। ଆଶ୍ଚର୍ଯ୍ୟଂ ଧରଣୀତଲେ ମହୀପତି ପୃଷ୍ଟେ ତୟା ତତ୍ କଥମ୍। ଶିଖାଷ୍ଟଂ ପାଦାଷ୍ଟଂ ଜିହ୍ୱା ନବକଂ ବକ୍ରେଷ୍ଟଂ ପୁଚ୍ଛୋଦୟ। ଶ୍ରୋତା ନାମ ଚତୁର୍ଦ୍ଦଶ ବେଦ ପ୍ରମାଣଂ ଭୂୟଃ। ନେତ୍ରୋ ନାମ ଏକବିଂଶ କୁର୍ବନ୍ତୁ ତେ ମଙ୍ଗଳମ୍। ଏଟା ମୁଇଁ ସାଂସ୍କ୍ରିଟରେ କହେଲି, ଓଡ଼ିଆରେ ବୁଝେଇ ଦଉଛେଁ। ଶିଖାଷ୍ଟଂ ବୋଇଲେ ବେକ୍ ଆଠଟା, ପାଦାଷ୍ଟଂ ବୋଇଲେ ପାହା ଆଠଟା। ଶିଖାଷ୍ଟଂ ପାଦାଷ୍ଟଂ ଜିହ୍ୱା ନବକଂ, ଜିଭ୍ ନଅଟା। ହଏ, ହଏ। ଶିଖାଷ୍ଟଂ ପାଦାଷ୍ଟଂ ଜିହ୍ୱା ନବକଂ ବକ୍ରେଷ୍ଟଂ ପୁଚ୍ଛୋଦୟ, ପଛାଡ଼େ ଗୁଟେ ଲାଇନ୍। ହେଲା, ପଛାଡ଼େ ଗୁଟେ ଲାଇନ୍। ଶ୍ରୋତା ନାମ ଚତୁର୍ଦ୍ଦଶ, ଶ୍ରୋତା ବୋଇଲେ ଶୁନବାରଟା, 14ଟା କାନ୍। ଶ୍ରୋତା ନାମ ଚତୁର୍ଦ୍ଦଶ ବେଦ ପ୍ରମାଣ ଭୂୟଃ। ବେଦ ବୋଇଲେ ଚାରଟା ଅଛେ, ବେଦ ପ୍ରମାଣ ଭୂୟଃ ବୋଇଲେ ଚାରଟା ହାତ ଅଛେ। ନେତ୍ରୋ ନାମ ଏକବିଂଶ କୁର୍ବନ୍ତୁ ତେ ମଙ୍ଗଳମ୍। 21ଟା ଆଁଖ୍, ଇଟା କେନ୍ ଦେବତା ଯେ ଆଜ୍ଞା ଟିକେ ବୁଝେଇକିରି କହେବେ। ଚାଣ୍ଡାଲ ନାଗ ବୋଇଲେ ଦଣ୍ଡ ଜ୍ଞାନୀ ଉପାଧି ପାଇଛନ୍ ଆଜ୍ଞା। ଆମର ଅଡିଏନ୍ସ ମାନେ ଟିକେ ଶୁନବାର୍ ଲାଗି ଅପେକ୍ଷା କରିଛନ୍, ଇ କଥା ଟିକେ ବୁଝେଇ ଦେବେ। ହଁ, ମୁଇଁ କହେମି ନାହେଲେ। ସଖା, ତ ଉତ୍ତର ଦିଗରୁ ଯେତେବେଳେ ପଞ୍ଚୁ ପାଣ୍ଡବ ଆସବେ, ବାସ୍, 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 ବାସ୍। ଦ୍ରୌପଦୀ ରକ୍ତ ପିତେ ଯିବା। ହଏ, ହଏ। ପୂର୍ବ ଦିଗରୁ କିଏ ଆସବେ? କିଏ? ଆରେ ପୂର୍ବ ଦିଗରୁ ଆସିବେ ରାମ ଲକ୍ଷ୍ମଣ। ଆର୍ କୋଦଣ୍ଡ ଧନୁରେ ବାବୁ ମାରିବେ ରେ କୋଟି ସୈନ୍ୟ। ସଖା, ପୂର୍ବ ଦିଗରୁ ରାମ ଲକ୍ଷ୍ମଣ ଆସବେ, କୋଦଣ୍ଡ ଧନୁରେ କୋଟି କୋଟି ସୈନ୍ୟ ମାରତେଲ ଯିବେ। ହେଲେ ଦୁର୍ଗା ରୂପରେ କିଏ ରକ୍ତ ପିଇବା? ସୀତା। ଯେନ୍ ସୀତା ବିଲଙ୍କାରେ ସହସ୍ର ଶିରାକେ ମାରିକରି ତାର ରକତକେ ଟିକା ମାଖିଥିଲା, ଅନ୍ତିକେ ପୟତା କରିଥିଲା। ବାସ୍। ଇ କଳି ଯୁଗକେ ସେ ଛାଡ଼ବା କାଏଁ? ଆର୍ ସେହି କାଳେ ସୀତା ମାତା ଧରିବା ଖରପର କାତି। ରେ ଶୁନ ପୁରାଣର ରୀତି। ବାବୁ, ଏ କଳି ଯୁଗ ରୀତି ରେ ଶୁନ ପୁରାଣର ନୀତି। ସଖା, ତ ପୂର୍ବ ଦିଗରେ ରାମ ଲକ୍ଷ୍ମଣ, ହଁ, ହଁ। ସୀତା ମାତା ରକ୍ତ ପିଇ ଯିବେ। ବାସ୍, ବାସ୍। ଆରେ ପଶ୍ଚିମ ଦିଗୁ ଆସିବା ସେ ଦୁର୍ଯ୍ୟୋଧନ। ସଙ୍ଗତରେ ଥିବେ ବାବୁ ତାହାର ଯେ ଭୀଷ୍ମ ଦ୍ରୋଣ। ସଖା, ପଶ୍ଚିମ ଦିଗରୁ ରାଜା ଦୁର୍ଯ୍ୟୋଧନ ଯେତେବେଲେ ମାର୍ତେଲ ଆସବା, ହଁ, ହଁ। ଆର୍ ସେହି କାଳେ ଦୁର୍ଗା ରୂପ ଧରିବ ମା ଭାନୁମତୀ। ବାବୁ, ଏ କଳି ଯୁଗ ରୀତି ରେ ଶୁନ ପୁରାଣର ନୀତି। ବାବୁ, ଏ କଳି ଯୁଗ ରୀତି ରେ ଶୁନ ପୁରାଣର ନୀତି। ସଖା, ତ ଦକ୍ଷିଣ ଦିଗରେ କାଳ ଯମ ଜୁଗିଛେ। ଯେତେ ସୈନ୍ୟ ମର୍ତେଲ ଆସବେ, ହଁ। ଚିତ୍ରଗୁପ୍ତ ଆର୍ କାଳ ଯମ ସର୍ ପାଞ୍ଜି ଫିଡ଼ି କରି, ହଁ। ଯାହାର ଆତ୍ମାରେ ସତ୍ୟ, ଶାନ୍ତି, ଦୟା, କ୍ଷମା ଥିବା ସେ ନିଶ୍ଚୟ ବୈକୁଣ୍ଠକେ ଯିବା। ବେଶ। ଆର୍ ଯିଏ ପରର ଚୁରି, ଦାରି, ମିଥ୍ୟା, ହତ୍ୟା ଆର୍ ପାପେ ଦିନ ତାର କଟଉଥିବା, ହଁ। ସେ ନିଶ୍ଚୟ ନରକ କୁଣ୍ଡେ ସେ ପଡ଼ବା। ବାସ୍, ବାସ୍। ସଖା, ଗୁଟେ ହାତେ ନେଇ ବାଜେ ତାଲି ରେ ସରଗ ମଲି। ତେତେଲ ପତ୍ରେ ନେଇ ହଏ ନ ଖଲି। 4 ବାଜି କରି 20 ମିନିଟ୍ ହେଲାନ, ଆଜ୍ଞା ମାନେ ଟାଇମ୍ ଜାନୁଛନ୍ କାଁ? ହଏ, ହଏ। ହେଲେ ପତ୍ରାବାରଟା ପଏଟ କରିଛନ୍। ବାସ୍, ବାସ୍। ସଖା, ଗୁଟେ ହାତେ ନେଇ ବାଜେ ତାଲି ରେ ସରଗ ମଲି ଆର୍ ତେତେଲ ପତ୍ରେ କେନେ ହେବା ଖଲି। ହଏ, ହଏ। ଆଜି ଆମେ ଦୂତୀକେ ନେଇ ଡାକଲେ ଆମର କୌଣସି କାମ ସିଦ୍ଧି ନି ହୁଏ। ନାଇଁ ହଏ। ସଖା। ହଉ। ଦୂତୀକେ ଡାକ ଦେମା। ହଏ, ହଏ। ଏ ଆସ ଗୋ ଆସ ମୋର ଦୂତୀ ଚତୁରୀ। ହଏ। ଆସ ଗୋ ଆସ ମୋର ଦୂତୀ ଚତୁରୀ। ଆସ ଗୋ ଆସ ମୋର ଦୂତୀ ଚତୁରୀ।